ບັນຍາກາດໜ້າຖ້ຳເມືອງລ່ອງແຈ້ງໄດ້ກັບມາຄຶກຄັກເໝືອນເດີມ ເມື່ອອະດີດຜູ້ປະສົບໄພທັງສີ່ຄົນໄດ້ກັບມາຢ້ຽມຢາມທີມກູ້ໄພ ແລະ ໄດ້ເຮັດພິທີທາງຄວາມເຊື່ອນຳດ້ວຍ. Time to share. ສຳຜັດການເດີນທາງແບບໃໝ່ ໄປກັບ Migura.com. ສະບາຍດີທ່ານຜູ້ຊົມ, ກັບມາພົບກັບລາຍການ Time to Share. ສຳລັບຫົວຂໍ້ຂ່າວທີ່ເຮົາຢາກຈະນຳສະເໜີໃນມື້ນີ້ ກໍຄືກ່ຽວຂ້ອງກັບເລື່ອງຂອງການອັບເດດສະຖານະການຢູ່ໜ້າຖ້ຳເມືອງລ່ອງແຈ້ງ ໃນເລື່ອງຂອງປະຕິບັດການຊ່ວຍເຫຼືອຜູ້ປະສົບໄພທີ່ຍັງເຫຼືອອີກສອງຄົນ. ແຕ່ວ່າບັນຍາກາດໜ້າຖ້ຳໃນມື້ນີ້ກັບມາຄຶກຄັກຄຶກຄື້ນ ເນື່ອງຈາກວ່າມີຜູ້ປະສົບໄພ ຫຼືວ່າອະດີດຜູ້ປະສົບໄພທັງສີ່ຄົນ ໄດ້ກັບເຂົ້າມາຢ້ຽມຢາມທີມກູ້ໄພ ແລະ ກໍມີການເຮັດພິທີທາງຄວາມເຊື່ອ ເລື່ອງຂອງການຂໍຂະມາລາໂທດໃນສະຖານທີ່ເກີດເຫດ. ດຽວເຮົາຈະໃຫ້ທ່ານຜູ້ຊົມໄປເບິ່ງຄລິບວິນາທີທີ່ເຂົາເຈົ້າມາເຈີກັນກ່ອນ. ຕາຍແລ້ວ ຢູ່ດີມີແຮງແລ້ວນະຕອນນີ້ນະ. ເດີ ມາຊ່ວຍຊີວິດເດີ. ປອດໄພແລ້ວລະ ປອດໄພແລ້ວ. ມັນມີມາໄດ້ ມັນພີ່ໄປຊ່ວຍພໍ່ແມ່ ໄປຊ່ວຍລູກ ມີຊີວິດມາ. ຂອບໃຈຫຼາຍ ຂອບໃຈຫຼາຍ ຂອບໃຈຫຼາຍເດີ. ປອດໄພກັນທຸກຄົນແລ້ວລະ. ປອດໄພກັນທຸກຄົນແລ້ວ. ຂອບໃຈຫຼາຍໆເດີ. ໃຫ້ຊີວິດໃໝ່ເຮົາເດີ ອ້າຍເດີ. ຂອບໃຈຫຼາຍໆ. ຄັບ ທຸກຄົນໄດ້ຊ່ອຍກັນກໍເປັນຄວາມສຳເລັດ ໄດ້ຊ່ອຍກັນແລ້ວເນາະ. ປອດໄພແລ້ວ ຕອນເດີ ກູ້ໄພເອີຍ. ໄປ ເອົາຕອນໄປໃສ່. ມື້ນີ້ນີ້ກິນຕົ້ມໄກ່ມື້ນີ້ນະ ເພາະວ່າມື້ຄືນກິນເລືອດແປງແລ້ວ. ສອງຕອນແນ່. ໂອ້ ຂອບຄຸນເດີ ຂອບຄຸນເດີ ຂອບໃຈຫຼາຍ ຂອບໃຈຫຼາຍ. ຕົ້ມໄກ່ກັບເຂົ້າໜຽວ. ຄັບ ຂອບໃຈຫຼາຍ. ໄປ ເຮົາໄປປະໄວ້ບ່ອນໃດບ່ອນໜຶ່ງບໍ່? ເອົາໄປພຸ້ນລະ. ສະຫວັດດີຄັບ. ສະບາຍດີ. ຄັບ ຂອບໃຈຫຼາຍໆເດີ ໃຫ້ຊີວິດໃໝ່ຄືນ້ອງເດີ. ຄັບຜົມ ຄັບ ຄັບ ເອົາ ດີໃຈນຳ ດີໃຈນຳ. ບໍ່ຮູ້ຊິໄດ້ອອກມາບໍ່ ມີຊີວິດຢູ່ລອດລະ. ຄັບ ຄັບ. ເອົາ ທຸກຄົນຊ່ອຍກັນນັ້ນລະ. ເອົາ ຄັບ ຊ່ອຍກັນທຸກພາກສ່ວນ. ຂອບໃຈເດີ ຂອບໃຈຫຼາຍ ໆ. ນີ້ເຂົ້າເຊົ້າ ໃຫ້ລາວກິນເຂົ້າເຊົ້າຢູ່ນີ້ກ່ອນ. ໂອ້ ເຕັມໄມ້ເຕັມມືເລີຍຕອນນີ້. ມາ ມາ ໂຕ ເອົາໄປໄວ້ພຸ້ນໄປ. ແລະ ທີ່ຜ່ານໄປກໍຄືຄລິບທີ່ເຂົາເຈົ້າໄດ້ກັບມາພົບກັນອີກຄັ້ງໜຶ່ງເນາະ ຫຼັງຈາກທີ່ວ່າອອກຈາກໂຮງໝໍ ແລະ ກັບໄປພັກຟື້ນທີ່ບ້ານເນາະ ກໍຄືກັບມາຫາທີມກູ້ໄພອີກຄັ້ງໜຶ່ງ. ໃນວັນທີ 4 ເດືອນ 6 ປີ 2026 ບັນຍາກາດໜ້າຖ້ຳເມືອງລ່ອງແຈ້ງໄດ້ກັບມາຄຶກຄັກຄຶກຄື້ນອີກຄັ້ງໜຶ່ງ ຫຼັງຈາກທີ່ບັນຍາກາດງຽບເຫງົາ ແລະ ກໍວັງເວງຫຼາຍວັນຜ່ານມາ ຫຼັງຈາກທີ່ວ່າຜູ້ປະສົບໄພທັງຫ້າຄົນໄດ້ອອກຈາກຖ້ຳໄປ ຍາດພີ່ນ້ອງ ແລະ ກໍປະຊາຊົນທີ່ມາໃຫ້ກຳລັງໃຈກໍອອກໄປດ້ວຍ. ແຕ່ວ່າມື້ນີ້ບັນຍາກາດກັບມາມີສີສັນຂຶ້ນ ເນື່ອງຈາກວ່າອະດີດຜູ້ປະສົບໄພທັງສີ່ຄົນໄດ້ຍ້ອນກັບມາຢ້ຽມຢາມ ແລະ ກໍໃຫ້ກຳລັງໃຈທີມງານທຸກຄົນຢູ່ໜ້າຖ້ຳ ເຊິ່ງບັນຍາກາດເຕັມໄປດ້ວຍຄວາມປີຕິຍິນດີຂອງທັງສອງຝັ່ງ ແລະ ກະທັງໝົດໄດ້ຮ່ວມກັນເຮັດພິທີທາງດ້ານຄວາມເຊື່ອຂອງທ້ອງຖິ່ນ ໃນການຂໍຂະມາລາໂທດເຈົ້າຖິ່ນເຈົ້າຖານທີ່ທຸກຄົນໄດ້ລ່ວງເກີນເຂົ້າໄປເຮັດສິ່ງທີ່ບໍ່ສົມຄວນເຮັດພາຍໃນຖ້ຳ ຈົນນຳໄປສູ່ເຫດການປະຫວັດສາດໃນຄັ້ງນີ້. ດຽວເຮົາຈະໃຫ້ທ່ານຜູ້ຊົມໄປເບິ່ງບັນຍາກາດໃນເລື່ອງຂອງການເຮັດພິທີທາງຄວາມເຊື່ອ. ແລະ ທີ່ຜ່ານໄປກໍຄືພິທີກຳເລື່ອງຂອງຄວາມເຊື່ອຕ່າງໆຂອງຊາວບ້ານຢູ່ໃນພື້ນທີ່ ທີ່ວ່າເຂົາມາຂໍຂະມາລາໂທດກ່ຽວກັບເຈົ້າທີ່ເນາະ. ຫຼັງຈາກສຳເລັດພິທີທາງດ້ານຄວາມເຊື່ອແລ້ວ ອະດີດຜູ້ປະສົບໄພທັງສີ່ຄົນ ເຊິ່ງຂາດຄົນໜຶ່ງກໍຄືທ້າວມືດ ຜູ້ທີ່ວ່າແຕ່ງກິນມາໃຫ້ໃນມື້ຄືນນີ້ ເຊິ່ງລາວມາຄົນດຽວ ຍັງເດີນທາງມາບໍ່ຮອດ ໄດ້ພາກັນໂອ້ລົມກັນ ແລະ ກໍມີການເປີດເຜີຍຄວາມຮູ້ສຶກໃນຂະນະທີ່ຕົນເອງຍັງຕິດຢູ່ໃນຖ້ຳ ທີ່ມັນປຽບສະເໝືອນກັບແສງໄຟທີ່ລິບຫຼີ່ທ່າມກາງສາຍຝົນທີ່ມັນສາມາດດັບລົງໄດ້ທຸກເມື່ອ. ແຕ່ວ່າການມາຂອງທີມຊ່ຽວຊານ ແລະ ກໍກູ້ໄພຈາກຕ່າງຊາດ ມັນປຽບສະເໝືອນກັບແສງແຫ່ງຊີວິດທີ່ກຳລັງກຳເນີດຂຶ້ນອີກຄັ້ງ. ຖ້າຈະເວົ້າວ່າທີມກູ້ໄພ ແລະ ກໍຊ່ຽວຊານໃຫ້ຊີວິດໃໝ່ແກ່ພວກເຂົາທັງຫ້າຄົນ ກໍຄົງຈະບໍ່ເກີນຄວາມເປັນຈິງ, ເພາະທີມກູ້ໄພຕ່າງຊາດເຮັດທຸກວິທີທາງຍອມສ່ຽງຊີວິດຂອງຕົນເອງ ເພື່ອທີ່ຈະຊ່ວຍພວກເຂົາ. ດຽວເຮົາຈະໃຫ້ທ່ານຜູ້ຊົມໄປຟັງຄວາມຮູ້ສຶກຂອງພວກເຂົາທັງສີ່ຄົນເນາະ, ເຊິ່ງວ່າຂາດຄົນໜຶ່ງກໍຄືທ້າວມືດທີ່ວ່າຍັງມາບໍ່ຮອດ. ແລ້ວອັນນັ້ນ ຄິດຈັ່ງໃດຕອນຢູ່ໃນຫັ້ນ? ຄິດວ່າເຈົ້າຂອງຊິລອດບໍ່? ໂອ້ ກໍມີແຕ່ຄິດ ມີແຕ່ມັນນັກກູ້ໄພແຫຼະ ຈັ່ງວ່າຊິລອດ. ຖ້າມັນນັກກູ້ໄພບໍ່ມາກໍບໍ່ມີຊິລອດ. ເປີເຊັນໜຶ່ງກໍຍັງບໍ່ມີແລ້ວ. ປົກກະຕິອັນຝົນຕົກ ເຂົ້າຖ້ຳກັນຢູ່ບໍ່? ແມ່ນ. ປົກກະຕິເຂົ້າ ຝົນມາຮອດນີ້ບໍ່ມີໃຜວ່າບໍ່ເຂົ້ານະ ຝົນເຂົາກໍເຂົ້າ. ປົກກະຕິນີ້ ແຕ່ເກົ່ານີ້ກໍຝົນໜັກ ໜັກກວ່ານີ້ໄດ໋. ແຕ່ເຮົາເຂົ້າ ຄິດວ່າມັນເປັນນຳຫຍັງ ຄືນ້ຳມັນຄືເຂົ້າໄປອຸດຈັ່ງຊັ້ນ? ກໍບໍ່ເຂົ້າໃຈ. ມັນມີບໍ່ໃຫຍ່ຕົວ ມັນຮອດລະດູມັນ ບໍ່ ມັນເຕັມແລ້ວ ນ້ຳມັນຈະປົກກະຕິເລີຍ ນ້ຳມັນຈະໄຫຼ. ບໍ່ໃຫຍ່ໝ່ອງໂຖງສາມນັ້ນບໍ່? ເອີ ແຖວສາມແຍກຫັ້ນບໍ່? ແມ່ນ. ແມ່ນ ຂຶ້ນເທິງນະ ມັນເປັນໂຖງໃຫຍ່ ທີ່ໂຖງໃຫຍ່ທີ່ຢູ່ເທິງຫັ້ນ ໝ່ອງແນວສາມແຍກຫັ້ນນະ. ແມ່ນ. ເຂົ້າສຳເລັດເຂົ້າກັນປົກກະຕິ ຄືເຂົ້າໄປນະ ແຕ່ວ່າບໍ່ມີນ້ຳ ບໍ່ມີນ້ຳເລີຍ. ຢູ່ໃນຫັ້ນປອບໃຈກັນບໍ່? ປອບໃຈກັນບໍ່? ປອບໃຈເລີຍ ປອບໃຈ ສາມັກຄີກັນ ສາມັກຄີນະ. ຜູ້ນັ້ນ ຜູ້ນັ້ນຫິມນີ້ ໂອ້ ດຽວ ຕາຍ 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 ແຮງກໍພ້ອມແຮງເລີຍ ອອກກໍພ້ອມອອກເດ້ ສັນຍາດຽວນະ ສີ່ຄົນນີ້ນະ. ໃຫ້ເພິ່ນອອກກ່ອນນະ ມື້ນັ້ນນະ ອົກຊີ ສີ່ໄດ້ຫ້າເນາະ ໝໍມືດອີກ ເອົາມືດ. ມື້ນັ້ນນະເພິ່ນ ຜູ້ໃດເປັນຫົວໜ້າທີມເພິ່ນ? ຜູ້ໃດເປັນຫົວໜ້າທີມ? ຈ່າດຳ ຈ່າດຳ ພາໝູ່ໄຫ້ບໍ່? ເພິ່ນໄຫ້ແລ້ວ ຢູ່ໜອງກໍໄຫ້ ຄິດຮອດຄອບຄົວເລີຍເນາະ ຄິດຮອດລູກ ຄິດຮອດແມ່. ອອກມານັ້ນ ນ້ຳມັນແຫ້ງຫຼາຍ. ໂອ້ຍ ລູກຊາຍກໍຜູ້ເຖົ້າອ້ວນນັ້ນເດ້ ຜູ້ທີສອງ ລົງໄປມັນບໍ່ຈຸໄປລານຖ້ຳ ຜູ້ທີໜຶ່ງກໍລູກຈັນ ເພິ່ນກໍມາຄູ່ມື້ເດ້ ມາຊ່ວຍ ມາຕາມເຊືອກເລີຍ. ເປັນງານເດ້ ລຳມຸດອອກມາ ນີ້ລະ ຄັນວາງລາຍເຊືອກໄວ້ ມັນກະງ່າຍເວລາອອກມາ ໜາວ ໜາວ ເພາະວ່າຕອນນັ້ນພໍເອົາມາໄດ້ຜູ້ໜຶ່ງແມ່ນບໍ່ລະ? ກະຟ້າວສູບນ້ຳ ໃຫ້ນ້ຳມັນລົດແມ່ນບໍ່? ພາເຫັນນ້ຳລົດອອກມາເລີຍບໍ່? ອາການຫາຍໃຈ ດຳເລີຍ ດຳອອກມາເລີຍ. ເຂົາຢູ່ບໍ່ໄຫວແລ້ວ ແລ່ນ ແຕ່ວ່າອັນພວກເຂົ້າພວກອາຫານໝູ່ຂ້ອຍຢູ່ໃນຖົງຊີ້ນະ ໝູ່ເຈົ້າກິນໝົດແລ້ວຫວາ? ບໍ່ໄດ້ກິນນະ ບໍ່ຮູ້ເດ້ ພາອອກ ພາອອກ ພາຊອກຄົນມາຊ່ວຍເນາະ ແຕ່ວ່າເຂົາອອກຮອດພີ້ເນາະ ກຽມຊິອອກໂຕນີ້ແຫຼະ ບໍ່ມີໃຜຈັກຄົນ ກັບຄືນໄປເອົາອ້າຍນ້ອງສາມຄົນນີ້ ເຂົາມາພໍດີ ເຂົາຂຶ້ນມາຮອດດຳກ້ອນຫີນໃຫຍ່ໆຢູ່ ມັນມີນະ ໄກບ່ອນປະທໍ່ເນາະ ແລ້ວພໍດີວ່າເຂົາເຈົ້າວ່າ ໂອ້ ອອກໝົດແລ້ວ ອອກໝົດແລ້ວ ມາກອດຄໍດຽວ ໂອ້ ເຮົາລອດຕາຍແລ້ວ ລອດຕາຍແລ້ວ ອອກມາ ອອກມາແລ້ວເຫັນກາເຟຢູ່ຫັ້ນນະ ກວດໄປກວດມາ ທຳອິດເຫັນສາມຊອງເນາະ ໂອ້ ບໍ່ຄົບຄົນ ໂອ້ຍ ໄປເບິ່ງຄືນນີ້ກ່ອນ ເທື່ອມີຈັກຄົນຈັກຫໍ ພໍດີຄົບຄົນ ໄປເຫັນອີກຫໍໜຶ່ງ ພໍດີສີ່ຄົນ ຜູ້ລະຫໍ ກິນກາເຟແລ້ວກໍກອດຄໍດຽວອອກມາ. ໂອ້ ວາງໄວ້ໃນຫັ້ນເດ້ ມັນເປັນເອັນເຈວ ໜ້າທີ່ນັ້ນເຫັນຫຍັງກໍກິນເບິດເລີຍນະ ຫິວແຮງນະ. ກາເຟແດງນີ້ນະ ກາເຟ ກາເຟແດງວ່າ ຜູ້ໃດເອົາເຂົ້າໄປນີ້? ໃຊ່ປະ? ຮູ້ແຫຼະ ມັນຫິວ ເຮົາມີທີ່ເມົາແລ້ວ ດຽວເອົາເຂົ້າໄປຢູ່ ມາແທກຄວາມດັນຂຶ້ນແທ້ ກາເຟມັນຊອງໜຶ່ງ ກາເຟແດງຄົນລະຊອງ ມັນຫິວບໍ່ເດ້. ໂອ້ ເຂົາກໍບໍ່ຮູ້ວ່າຕາຍແຮງ ກິນກໍເມື່ອຊູວ່າ ເອີ ມັນລອດປາກຖ້ຳ. ຮູ້ບໍ່ວ່າຢູ່ຈັກມື້ຫັ້ນ? ບໍ່ຮູ້ເລີຍ ບໍ່ຮູ້ເດືອນຮູ້ຕາວັນເລີຍ. ແຕ່ລະມື້ເຮັດຫຍັງ? ບໍ່ຮູ້ ມີແຕ່ລະມື້ກໍນັ່ງກອດເຂົ້າຢູ່. ຄິດວ່າ 17 18 ມື້ໄດ້ຫັ້ນນະ. ນັ່ງກອດເຂົ້າ ມັນມືດ ມັນບໍ່ຮູ້ຕາເວັນ ມັນບໍ່ຮູ້ກາງຄືນແມ່ນບໍ່? ມັນກໍເລີຍຄິດວ່າ 18 ມື້ ແຕ່ວ່າຈິງໆເຮົາຫຼົງແມ່ນບໍ່? ເອີ ຫຼົງ ບໍ່ແມ່ນວ່າຕິດ 18 ມື້ ຈິງໆຕິດຈັກມື້? 11 11 ມື້. ກ່ອນທີ່ນັກປະດານ້ຳຊິໄປພໍ້ຫັ້ນ ມື້ກ່ອນໜ້າມື້ແລກຫັ້ນ ມັນມີຄືຈັ່ງຟອງອາກາດມັນດັນນ້ຳບຸບໆໆໆໄປບໍ່? ມີ. ເອີ ນັ້ນຄືວັນແລກທີ່ຄູເບັນໄປແລ້ວໄປໄມ່ເຖິງ ກໍເລີຍກັບມາກ່ອນ. ຄັນໄປແຕ່ມື້ນັ້ນນະເຫັນແລ້ວ ເພາະວ່າມື້ ແຕ່ວ່າເພິ່ນບໍ່ໄປ ມື້ນັ້ນ ອາກາດໃນຖັງມັນ ມື້ນັ້ນຍ້ອນວ່າໝູ່ເຈົ້າຮ່ອນແຮ່ ແຮ່ມັນເລີຍມາຂວາງ ມັນຂວາງທໍ່ ມັນດັນເຂົ້າໄປໄດ້ໜ້ອຍໜຶ່ງ ມັນກໍເລີຍຕີກັບນັ້ນ ຄູເບັນນັ້ນ. ອໍ ມັນນ້ຳມັນສອຍລົງມາແຕ່ພີ້ເດ້ ສອຍມາ ມາຕັນເລີຍ. ເຮົາກໍຄິດວ່າຊິຕັນຮູເພິ່ນລະໄດ໋ຫັ້ນ ຮູມັນນ້ອຍໆເນາະອາຈານເນາະ. ເອີ ແມ່ນ ຮູມັນແຄບ ຮູມັນແຄບ. ອັນ ເຫັນຜີບໍ່ໃນຖ້ຳ? ມີແຕ່ຄົນຖາມເລື່ອງນີ້ ເຫັນຢູ່ຫວາ? ໂອ້ຍ ເຫັນ ຫຼືຝັນ? ຄືເວົ້າວ່າມັນນອນບໍ່ຫຼັບຫັ້ນນະ. ກໍມີ ເຫັນຫຍັງ? ເຫັນຢູ່ ໄປເຫັນໄດ້ຍິນຍ່າງໄປຍ່າງມາໄດ້ຍິນຢູ່. ບໍ່ແມ່ນໄທເຈົ້າຂອງຍ່າງບໍ່? ບໍ່ ນອນໝົດ ນອນອິງຜາຢູ່ນະ. ສ່ວນມີຄົນມາຢຽບໜ້າແນ່ໆ ສອງສາມເທື່ອ ວີໄຟສາຍແລ້ວບໍ່ເຫັນ. ເປັນຈັ່ງໃດ ເຂົາເອົາໜ້າມາຈຸ? ແບບວ່າຢຽບໜ້າແນວນີ້ແຫຼະ. ເຮົາຄິດວ່ານັກກູ້ໄພມາ ແຕ່ວ່າ ນ້ອງຊາຍນີ້ລະຮູ້ມື້ຊິອອກກັນ ເຮົາກໍຢ້ານແຮງເນາະ ຢູ່ກໍຕາຍ ໄປກໍຕາຍລະໄປ. ເຫັນເພິ່ນຈູງແຂນມານີ້ລະຍ່າງໄປຍ່າງມາ. ໂອ້ ມັນຫັ້ນລຸກຂຶ້ນມາແລ້ວບໍ່ຮູ້ໂຕເດ້ນະ. ນີ້ນະ ເຫັນວ່າ ຖາມວ່າມຶງໄປໃສ ມຶງຂີ່ບໍ່? ບໍ່ໄດ້ຂີ່ນະ ມີຄົນຈູງແຂນໄປ ຈັບແຂນກັບຄືນມາ ມັນບໍ່ຮູ້ໂຕ ມັນຍ່າງ ເອົາລະ ຕອນບໍ່ຮູ້ໂຕນັ້ນ ແຕ່ວ່າຂ້າງໃນໆນະ ຮູ້ສຶກຫຍັງບໍ່? ໃນຂ້າງໃນນະ ຮູ້ສຶກຫຍັງບໍ່ວ່າ ຮູ້ວ່າຈັ່ງໃດ? ວ່າຊິລົງແຕ່ວາງນ້ຳຫັ້ນ ກໍຊິແນວຫຼາຍກໍຍ່າງລົງນ້ຳໃຫ້ແຫຼະ ແລ້ວ ພໍດີ ຄວບຄຸມຮ່າງກາຍບໍ່ໄດ້ແລ້ວ. ເຮົາໄປດຶງ ມັນຊິລົງໄປ ແລ້ວເຫັນພໍ່ອອກມາຫາມັນບໍ່ ໃນຝັນຫັ້ນບໍ່? ບໍ່ຝັນເລີຍ ເຫັນເລີຍແຫຼະ ເຫັນຈ້າວ່າ ລາວພໍ່ວ່າ ຈະລົງໄປໃດ ຢ່າລົງໄປໃດ ແນວນີ້ນະ ຫ້າມລັດນີ້ລັດນັ້ນລະ ເຂົາວ່າຢ່າລົງໄປ. ເປັນພໍ່ເຮົາເອງ. ແມ່ນ. ຕອນນີ້ພໍ່ເຮົາຢູ່ໃສ? ພໍ່ເສຍ ພໍ່ເສຍແລ້ວ. ອໍ ພໍ່ມາຄຸ້ມຄອງ. ແລ້ວມີຜູ້ໃດຝັນຫຍັງບໍ່ບັດນີ້? ແຕ່ຫົວໜ້າເພິ່ນໄດ້ຝັນຄັກບໍ່ຄັກ? ຝັນວ່າເຂົາໄຂທາງສາມມື້ຊັ້ນ ເປີດທາງໃຫ້ອອກກັນ ພາຍໃນສາມມື້ນີ້. ເຈົ້າ. ສາມມື້ ມື້ນັ້ນນະ ຝັນນັ້ນນະ ຮຸ່ງມາກໍໄດ້ສອງມື້ ມື້ເຂົາດຳນ້ຳ ເຮົາຊິອອກກໍອອກບໍ່ໄດ້ ໄດ້ສັນຍານຳຈຸນີ້ວ່າ ຄັນອອກລະອອກສີ່ຄົນພ້ອມດຽວ ຄັນຢູ່ກໍຢູ່ສີ່ຄົນພ້ອມດຽວ ຕາຍກໍຕາຍພ້ອມຢູ່. ເຂົານັກດຳນ້ຳມາເຊີອົກຊີ ເຮົາມາຮອດກາງນ້ຳໄດ້ປະມານ 12-13 ແມັດນີ້ ສະເດີດ ອົກຊີນີ້ມັນຍັງເມເລີຍຢູ່ປາກນີ້ ອອກລະ. ກິນນ້ຳຈັກ ໂອ້ ກິນນ້ຳຈະໄປອີ່ມໝົດເລີຍ. ວາງນ້ຳ ແລ້ວກັບມາຕອນເຊົ້າມາເນາະ ໜາວໝົດຄືນນະ ມັນປຽກໝົດເລີຍເນາະ. ຕອນເຊົ້າມາຕັດສິນໃຈວ່າ ປົກກະຕິນີ້ເວົ້ານຳເຮົາທຸກມື້ ທຸກມື້ ມື້ນັ້ນມາເລີຍບໍ່ເວົ້ານຳເລີຍເດ້ ມື້ນັ້ນ. ກັບອອກມາເຊົາເລີຍ ໃສ່ອົກຊີບໍ່ໄດ້ເລີຍເດ້. ດີໃຈບໍ່? ເຫັນເພິ່ນເອົາໄປໃສ່. ໂອ້ ນ້ຳຕາຕົກທຸກຄົນເລີຍ. ແລ້ວແມ່ນວ່າເຮົາຕັດສິນໃຈຕອນເຊົ້າມາ ແມ່ນວ່າ ອໍ ນ້ອງເອີຍ ມື້ນີ້ຕັດສິນໃຈແລ້ວ ເຮົາຊິໄປກ່ອນ ຊອກທາງອອກ. ລາວລະຈັບເຫຼັກສະແລັງແຍ່ໆ ລະດຳນ້ຳໄປແຍ່ໆ ດຳນ້ຳ ອອກເລີຍນະ ອອກມາ. ເຫັນເສື້ອຢູ່ບໍ່? ເຫັນຢູ່ ແຕ່ວ່າອອກມາຮອດນອກພີ້ ບ່ອນກະປົ່ມໄດນີ້ ໄດຈູບກົ້ນນີ້ບໍ່ຕື່ນ. ພະຍານາກຄາບກົ້ນເດ້ ຄິດວ່າພະຍານາກ ຄິດວ່າພະຍານາກເດ້ເນາະ ບໍ່ຮູ້ວ່າເຂົາເຈົ້າປົງໄດໃສ່ເນາະ ຄິດວ່າພະຍານາກ ຈູບກົ້ນເລີຍ. ໂອ້ ຕື່ນມັນແຮງວ່າ ແບບ ໄຕ້ໄຟກັນ ຄົວໄປຄົວມາ ແລ້ວເຈີສາຍເຊືອກ ແລ້ວສັນຍານເຂົາ 3 ບາດ. ເຮົານັດໝາຍແລ້ວ ຄັນຮອດຝັ່ງຝັ່ງນີ້ແລ້ວ ບ່ອນກະປຸ່ມໄດແລ້ວ ເຮົາຊິສັນຍານເຂົາສາມເທື່ອ ຈະດຶງເຊືອກ ດຶງເຊືອກສາມເທື່ອ ແລ້ວມັນ ມາໄດ້ ມາໂລດ ເຮົາເວົ້າ. ສ່ວນພວກເຮົານີ້ ອັນໄຟສາຍມັນໝົດ. ເຮົາລະຂຶ້ນໄປເນາະ ຄິດຊິຈວບໄອ້ນ້ອງມາກູ້ໄຟແລ້ວ ຊິເອີ້ນເຂົາໄປຊ່ວຍເຫຼືອຢູ່ໃນຫັ້ນເນາະ ແຕ່ວ່າຖືກເວລາເຂົາພັກຜ່ອນເດ້ເນາະ. ແລ້ວກໍໂທດເຂົາເຈົ້າບໍ່ໄດ້ເດ້ເນາະ ມັນມິດມັນເມື່ອຍນະ. ເຮົາລະອອກມາຮອດພີ້ໄດ໋ ຮອດສາມແຍກອອກນີ້ ນ້ຳລົງພີ້ລະ ບໍ່ເຫັນຈັກຄົນລະ ກັບຄືນມາຫາໄອ້ນ້ອງອີກ. ຍັງພໍໝູ່ຢູ່ ພໍດີໄອ້ນ້ອງກັນດຳນ້ຳອອກມາ. ຄັນຜົມລົງໄປນັ້ນຊິພໍ້ຊຸມເຈົ້າເລີຍ ເພາະວ່ານີ້ຕອນ ບໍ່ໄດ້ ກຳລັງອັນແຕ່ງໂຕຊິລົງໄປ. ຄັນອອກມາລະເຈີເລີຍແທ້ ເຂົ້າມາ. ເພາະຕອນນັ້ນແບ່ງງານກັນສອງສ່ວນ ເຮົາລົງໄປເປີດນ້ຳຂ້າງລ່າງນະ ໄປເປີດນ້ຳປາຍທາງ ບ່ອນທີ່ແຖວໆສອງຄົນຢູ່ ຄາດວ່າຫັ້ນນະ ແລ້ວກໍທາງນີ້ກຳລັງຕຽມຊຸດລົງໄປ ເຮັດງານໄປຄູ່ກັນ ເຮັດວຽກໄປຄູ່ກັນ. ຄາວໜຶ່ງກໍໝູ່ເຈົ້າກໍຂຶ້ນມາ ຖ້າລ່ວງນ້ຳ ນ້ຳຂ້າງລ່າງນະ ມັນພຸ່ງອອກໄປເລີຍ ມັນເປັນຕານ້ຳອອກທາງພຸ້ນ. ຕອນເຮົາອອກກໍມັນນ້ຳແຫ້ງນີ້ ເປັນຊ່ອງຫີນເນາະ ມັນທາງນີ້ກໍຫີນ ທາງນີ້ກໍຫີນ ເຫັນຊ່ອງວ່າງໜ້ອຍດຽວສ່ຳນີ້. ແລ້ວກະນັ້ນກໍເອົາເຫຼັກສະແລັງແທງ ບ່ອນເວລາ ບ່ອນເຮົາຢ້ານມັນຕຳຫີນນັ້ນນະ ເຮົານັ້ນບໍ່ໄດ້ເຄີຍດຳນ້ຳໃດ. ຖາມເຂົາເຈົ້າໂລດຢູ່ບ້ານ ບໍ່ມັກໄປຊອກປູຊອກປາເດ້ ມີແຕ່ຊອກທາງບົກ. ໄດ້ຫງາຍໜ້າຂຶ້ນມາ ແຫງນໜ້າຂຶ້ນມາໃສ່ ແລ້ວມັນດຳ ແລ້ວມັນເອົາເຫຼັກສະແລັງນີ້ ກະວ່າມັນຫົວເຮົາບໍ່ໂດນຫີນ ເອົານີ້ເອົາຂຶ້ນກ່ອນ ແຫຍ່ຂຶ້ນມາ ໂອ້ ບໍ່ມີຫີນ ເຮົາຈະຂຶ້ນມາຫັນໃຈນີ້ລະ ພໍຈະເຮົາດຳລົງອີກ ໄປເລີຍ ເອົາເຫຼັກແຫຍ່ຂຶ້ນມາອີກ ກະວ່າມັນບໍ່ຖືກ ຫົວບໍ່ຖືກຫີນ ບໍ່ໄດ້ແຮງຫຼາຍ ມັນກໍມີແຄ່ຊ່ອງອາກາດ ເພາະເຮົາເງີຍໜ້າ ເງີຍໜ້າຫັນໃຈນັ້ນນະ ແລ້ວເຮົາລະອອກໄດ້. ແຕ່ຄັນມວນນ້ຳມັນເຕັມພື້ນທີ່ໝ່ອງທີ່ຢູ່ນັ້ນ ກໍຖືວ່າມັນລົງໃນລະດັບໜຶ່ງເລີຍນະ ລົງຫຼາຍ ເພາະວ່າຄັນເບິ່ງແບບພາບລວມໆ ແບບຫ້ອງທີ່ມັນເກັບນ້ຳໄດ້ຫຼາຍຫັ້ນນະ. ແມ່ນ. ກໍລົງຫຼາຍໆ ແຕ່ມັນຫຼຸດ ມີອາການ ແຕ່ວ່າມັນຈະມີຊ່ອງ ມັນຊ່ອງເຕັມນີ້ ບ່ອນນີ້ມັນເຕັມ ແຕ່ວ່າບ່ອນນີ້ມັນໂພງອອກໄດ້ນະ ເຮົາຈະດຳໄປສອດຢູ່ນີ້. ມັນເປັນແນວນີ້ເນາະ ໂພງນີ້ມັນແບບວ່າໂພງມັນລີບອອກມາບ່ອນຈຸມເຈົ້າປົງໄດດູດເນາະ ມັນລີບເຂົ້າໃນນີ້ເນາະ ແລ້ວໄປບ່ອນເຮົາ ເຮົາຢູ່ເພິ່ນວ່າໂພງບໍ່ເອົາອ້າໜ້ອຍໜຶ່ງຫັ້ນນະ ມັນໃຫຍ່. ອັນດຳນ້ຳມາ ອັນວ່າໄດ້ ອັນບ້ານພະຍານາກວ່າເດ້. ແມ່ນແລ້ວ ມີແຕ່ສອງແນວ ເຂົາກໍຖອຍອອກມາເດ້ ຖອຍອອກມາ. ຕອນນັ້ນນະ ຕອນທີແລກນີ້ເຮົາໄປຢູ່ແຄມແຕະນ້ຳເນາະ ບັດເຫັນຍິນສຽງອັນອົກຊີດັງປຸກໆມາ ເຮົາຖອຍເມືອເລີຍ. ຢ້ານ ຢ້ານ ເຮົາກັບອ້າຍເພິ່ນໄດ້ຢູ່ສອງຄົນ ແຕ່ບໍ່ເຫັນແສງໄຟ ໄດ້ຍິນແຕ່ສຽງ. ແມ່ນ. ເຮົານະ ເຮົາມາຢາມ ວ່ານັກ ເພື່ອຈະມີຄົນ ເຮົາວ່າມື້ນີ້ນັກກູ້ໄພມາມື້ນີ້ ເຮົາວ່າບໍ່ແມ່ນພະຍານາກ ພະຍານາກມັນຈະບໍ່ມີສຽງນີ້ ແມ່ນໄຟເນາະ ມັນໄຟສ່ອງໄຟ ໂອ້ ຄົນເນາະ ເຂົາວ່າບໍ່ແມ່ນພະຍານາກດອກ. ບັດຕອນ ແມ່ນແສງໄຟເດ້ເນາະ ແສງໄຟຢູ່ໜັກໆ ດຳໆ ເຫັນມັນໄດ໋ ມັນແນວມັນ ໂອ້ ພໍແຕ່ມາ ຈີ້ຈະດານຫີນຢູ່ເທິງ ບໍ່ຄິດເລີຍ. ຄູເວັນຖາມ ໂອ້ ດີໃຈ ໂອ້ ຄົນເປັນຮ້ອຍເລີຍ ຢູ່ຂ້າງນອກອະ ມັນວ່າ ໂອ້ ດີໃຈ ພວກຄຸນນີ້ດັງແລ້ວ. ຄູເບັນກັບມິສເຕີມິໂກະ ແມ່ນ ຮັບໜ້າທີ່ເຂົ້າໄປດຳສຳຫຼວດ ແລ້ວກະຄາດການແລ້ວທີ່ເຮົາເຮັດແຜນທີ່ ຂຽນແຜນທີ່ອອກມາ ເອົ້າ ຄູ ຢູ່ນີ້ລະ ບໍ່ເກີນນີ້ລະ ວ່າຊັ້ນ. ກໍເລີຍຕັ້ງຊື່ໃຫ້ວ່າເນີນ 30 ເພາະວ່າຄາດວ່າຈະໄປປະມານ 25 ເຖິງ 30 ແມັດ. ແມ່ນ ໆ ລາວກໍໄປແລ້ວກໍ ໂອ້ຍ ເຈີວ່າ ປະມານນັ້ນນະ ປະມານ 25 ຫຼື 30 ແມັດ. ດຽວຄູເບັນລາວກໍມາເລີຍ ແລ້ວກໍທີມງານກູ້ໄພໄທ ເຂົາເຈົ້າລົງໄປພັກຂ້າງລ່າງ ພວກເຮົານອນເຝົ້າປາກຖ້ຳ ດຽວເພິ່ນກໍມາ ດຽວກໍໄດ້ລົມນຳເພິ່ນ ໄດ້ເວົ້ານຳເພິ່ນ. ຂອບຄຸນເພິ່ນຄືກັນ ເພິ່ນກໍເປັນສ່ວນສຳຄັນ ທຸກຄົນສຳຄັນໝົດເດ້. ແມ່ນ ທຸກຄົນສຳຄັນໝົດ. ພໍ່ແມ່ກຳເນີດໃໝ່ນັ້ນນີ້ນະ ໃໝ່ຍ້ອນບໍ່ ໄດ້ອາຍ ມັນໄຫ້ ໄຫ້ທຸກມື້ຢູ່. ເຮົາແມ່ນຮູ້ວ່າໄຫ້ກວ່າໝູ່ນະ. ບັດນີ້ກໍເຮັດສິນ ເຮັດບຸນເຮັດທານ ຮັກສາສິນ ແລ້ວກໍຮັກແຜ່ນດິນ ເຮັດໃນສິ່ງທີ່ມັນຖືກຕ້ອງເນາະ. ເຮັດຫຍັງກໍໃຫ້ມັນຖືກຕ້ອງ. ບັດນີ້ແລ້ວມັນທາງລົງໄປນີ້ມັນແຄບ ກໍຢ່າໄປອີກເຖາະ. ເຮັດວຽກອື່ນ ເຮັດວຽກແນວອື່ນເດີ. ເຈົ້າ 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 ຂອບໃຈຫຼາຍ ໆ. ຂໍໃຫ້ ໂອ້ ຄັນບໍ່ເຈີແນວນີ້ກໍບໍ່ມີບົດຮຽນນະ ຊາດນີ້ ໃຫ້ຊີວິດໃໝ່ນີ້ດີຂຶ້ນກວ່າເກົ່າ. ເຈົ້າ ເຈົ້າ ເຈົ້າ. ດີຂຶ້ນກວ່າເກົ່ານີ້ ກວ່າເກົ່າຫຼາຍເດ້. ເຈົ້າ ເຈົ້າ. ໃຫ້ພໍ້ໂອກາດດີໆເດີ. ແມ່ນ ໆ ແລ້ວກໍຢ່າລືມຮັກ ແລ້ວກໍຫວງແຫນປະເທດ ພັດທະນາປະເທດເຈົ້າຂອງ. ເຈົ້າ ເຈົ້າ. ຜືນແຜ່ນດິນ ພະແມ່ທໍລະນີເປັນບຸນເປັນຄຸນໃຫ້ນ້ຳໃຫ້ເຂົ້າກັບພວກເຮົາ. ແມ່ນໆ. ເອົາ ດູແລເຈົ້າຂອງ ແລ້ວກໍເບິ່ງແຍງຄົນໃນຄອບຄົວ ຮັກສາມັກຄີກັນໄວ້ ໃຫ້ຮູ້ວ່າຊາດໜຶ່ງເຄີຍໃຊ້ຊາດຮ່ວມກັນແລ້ວ ແລ້ວກໍຜ່ານຄວາມເປັນຄວາມຕາຍນຳກັນແລ້ວ. ແລ້ວກໍໄປສຶກສາວິທີການຂຶ້ນຂອງພະຍານາກໃໝ່ເດີ. ເຈົ້າ ເຈົ້າ. ແລະທີ່ຜ່ານໄປກໍຄືການສຳພາດ ແລະກໍເປີດເຜີຍຂໍ້ມູນຄວາມຮູ້ສຶກຂອງຕົນເອງ ກ່ຽວກັບເລື່ອງຂອງການຕິດຖ້ຳໃນຊ່ວງທີ່ຜ່ານມາເນາະ. ມັນເປັນບັນຍາກາດທີ່ຍາກທີ່ຈະອະທິບາຍເປັນຄຳເວົ້າອອກມາໄດ້ໝົດເນາະ. ຖ້າວ່າເປັນໄປໄດ້ ເຮົາເອງກໍຢາກໃຫ້ທຸກຄົນກັບມາຊ່ວຍທີມກູ້ໄພໃນການເຮັດວຽກຕໍ່ໄປ. ຢ່າງໜ້ອຍໆກໍສ້າງບັນຍາກາດທີ່ດີໃນການເຮັດວຽກຂອງທີມງານ, ຊ່ວຍຈັບນັ້ນຈັບນີ້ ຫຼືວ່າຂົນເຄື່ອງຂົນຂອງ ອາດຈະບໍ່ໄດ້ເຂົ້າໄປໃນຖ້ຳອີກເນາະ. ແລະບັດນີ້ເຮົາຈະມາອັບເດດຄວາມຄືບໜ້າຂອງທີມງານທີ່ວ່າເກີດຂຶ້ນມື້ວານນີ້ເນາະ ທີ່ວ່ານຳສະເໜີໄປ ກໍຄືທີມງານໜຶ່ງຄົນທີ່ວ່າໝົດສະຕິຢູ່ໃນຖ້ຳ ກໍຄືນຳໂຕສົ່ງມາທີ່ນະຄອນຫຼວງວຽງຈັນຜ່ານຫໍ້ ກໍຄືທ້າວພາລີ ອາຍຸ 35 ປີ ເຊິ່ງວ່າເປັນໜຶ່ງໃນທີມອາສາຊາວບ້ານທີ່ວ່າຍັງຊ່ວຍສອງຄົນທີ່ວ່າຕິດຖ້ຳ ເຊິ່ງວ່າໄດ້ໝົດສະຕິໃນມື້ວານນີ້ ກໍຄືໝົດສະຕິຢູ່ໃນຖ້ຳ ຈົນໄດ້ຫາມສົ່ງຂຶ້ນເຮລິຄອບເຕີມາທີ່ນະຄອນຫຼວງວຽງຈັນ ກໍຄືຕອນນີ້ອາການດີຂຶ້ນແລ້ວ ແລະສາມາດທີ່ຈະກັບມາປົກກະຕິ. ສະນັ້ນ ໜ່ວຍກູ້ໄພນະຄອນຫຼວງວຽງຈັນ 1624 ຈຶ່ງໄດ້ໄປຮັບໂຕທ້າວພາລີຢູ່ໂຮງໝໍມິດຕະພາບ 150 ຕຽງ ໄປສົ່ງທີ່ສະໜາມບິນສາກົນວັດໄຕ ເພື່ອທີ່ຈະເດີນທາງກັບບ້ານທີ່ເມືອງລ່ອງແຈ້ງ ແຂວງໄຊສົມບູນ. ສ່ວນວ່າຈະກັບໄປຊ່ວຍເຫຼືອທີມງານອີກຫຼືບໍ່ນັ້ນ ແມ່ນຕິດຕາມເບິ່ງອາການຕໍ່ໄປເນາະ. ຖ້າວ່າແຂງແຮງດີ ສົມບູນດີ ກໍສາມາດທີ່ຈະກັບໄປຊ່ວຍໄດ້ ແຕ່ອາດຈະຊ່ວຍຢູ່ພາຍນອກຖ້ຳຕໍ່ໄປເນາະ. ບັດນີ້ເຮົາຈະມາອັບເດດແຜນປະຕິບັດການໃໝ່ຈາກທ່ານເກັ່ງກາດ ບົງກະວົງ ແລະກະທ່ານ ນໍລະເຊດ ທີ່ວ່າເປັນຊ່ຽວຊານ ແລະກະທີມຫົວໜ້າກູ້ໄພເນາະ. ດຽວວ່າຈະມີແຜນແນວໃດສຳລັບມື້ນີ້ເນາະ ດຽວໄປເບິ່ງນຳກັນ. ໂອເຄຄ່ະ ໂອເຄຄັບ ລາຍງານສະຖານະການຕອນເຊົ້າ ແລະ ຜົນ ແລະ ແຜນໃນການປະຕິບັດງານໃນວັນນີ້ນະຄັບ ໃນວັນນີ້ເວລາ ວັນທີ 4 ນະຄັບ ເດືອນ 6 ນະຄັບ ເວລາ 9 ນາລິກາ 20 ນາທີນະຄັບ ກໍຈາກເມື່ອວານນະຄັບ ທີ່ເຮົາໄດ້ສະຫຼຸບກັນແລ້ວນະຄັບ ວັນນີ້ເນີ້ຍ ດຽວທາງອາຈານຕິງลี่ເຂົາຈະເປັນທີມແລກທີ່ເຂົ້າໄປກ່ອນນະຄັບ ອາຈານຕິງลี่ລອງບອກວ່າດຽວເຮົາທຳອະໄລບ້າງຄັບ ຄັບ ສຳລັບພາລະກິດເຊົ້ານີ້ນະຄັບ ພາຍໃນຖ້ຳເນີ້ຍ ເຮົາຈະໄປຕວດສອບລອຍເລື່ອນຂອງຫີນ ມີການເຄື່ອນຕົວຫຼືໄມ່ນະຄັບ ຕັ້ງແຕ່ໂຖງ 1 ນະຄັບ ແລ້ວກໍໂຖງ 2 ໂຖງ 3 ໄປຕວດສອບວ່າມີນ້ຳເຂົ້າມາເຕີມຈາກຊ່ອງທາງໄຫນອີກຫຼືເປົ່ານະຄັບ ແລ້ວກໍພິຈາລະນາໂຖງ 4 ນະຄັບ ຈຸດທີ່ເຮົາໄດ້ເຊັຕລະບົບໄວ້ວ່າຕົງນັ້ນນະມີນ້ຳໄໝ ຖ້າໄມ່ມີນ້ຳ ເຮົາຈະໄປດູຕົງທີ່ໂຖງ 5 ສາມາດປ້ຳນ້ຳຕໍ່ເນື່ອງຈາກໂຖງ 5 ນັ້ນໄດ້ໄໝ ເພື່ອເຄລຍທາງເຂົ້າໄປສູ່ພື້ນທີ່ໂຖງ 6 ໃນການຄົ້ນຫາອີກສອງຄົນຄັບ ຄັບ ອັນນີ້ເສີມຈາກອາຈານຕິງลี่ຄັບ ອັນນີ້ເຂົ້າໄປແລ້ວເນີ້ຍ ລະຫວ່າງທາງເນີ້ຍ ຖ້າມີນ້ຳ ດຽວເຮົາຈະທຳການດູດ ຄັບ ແລ້ວກໍຈະໄປເຖິງສາມແຍກ ຈະມີບໍ່ນ້ຳບົນສາມແຍກຂວາມື ຕອນນີ້ມີປ້ຳຢູ່ສອງຕົວ ປ້ຳຕົວໃຫຍ່ກັບຕົວເລັກ ຄັບ ຄັບ ທາງນີ້ອາດຈະຕ້ອງດູວ່າເຮົາຍ້າຍປ້ຳຕົວເລັກໄປໃສ່ໂຖງ 3 ໄດ້ໄໝ ໃຊ່ຄັບ ໃຊ່ຄັບ ນັ້ນເຮົາເປັນແຜນຢູ່ແລ້ວ ຄັບຜົມ ອາດຈະໄມ່ໄດ້ບອກ ແລ້ວກໍປ້ຳຈາກຕົງນັ້ນເຂົ້າໄປບໍ່ສາມແຍກ ເພື່ອຈະສູບອອກມາໃຫ້ນ້ອຍທີ່ສຸດນະຄັບ ນີ້ຄືແຜນຂອງດ້ານສ່ວນໃນຖ້ຳນະຄັບ ສ່ວນດ້ານບົນລົບເທັກນິກເນີ້ຍ ກໍຍັງທຳເໝືອນເດີມ ວັນນີ້ເນີ້ຍ ເຂົາມີຄວາມຫວັງມາກຂຶ້ນ ຈາກເມື່ອວານທີ່ເຂົາເຈີທາງແຍກຊ້າຍຂວາ ຄັບ ນະຄັບ ເຂົາບອກເຂົາຈະລົງໄປທາງຊ້າຍກ່ອນ ຄັບ ນະຄັບ ໄປລອງດູວ່າໄອ້ທາງຊ້າຍນັ້ນນະເປັນຍັງໄງບ້າງ ແລ້ວກໍຈະໄປລອງຫາສັນຍານຊີບເພີ່ມເຕີມ ໄປເຄາະນະຄັບ ຖ້າມີຮູມີຊ່ອງອາດຈະ ກໍຈະໄດ້ສື່ສານກັນກັບຜູ້ປ່ວຍໄດ້ ແລ້ວກໍທີມສະແກນນະຄັບ ວັນນີ້ກໍຈະຍ້າຍຈາກຕົງນີ້ ຊຶ່ງເຮົາໄດ້ຂໍ້ມູນແລ້ວນະຄັບ ໄປຂ້າງບົນຕົງໂຖງນັ້ນແທນວ່າລົງໄປເນີ້ຍຈະເຈີອະໄລບ້າງ ເຈີນ້ຳ ເຈີຊ່ອງວ່າງ ເຈີອາກາດອະໄລບ້າງນະຄັບ ວັນນີ້ເນີ້ຍ ທີມສະແກນໄດ້ບອກແລ້ວວ່າ ຊັດເຈນແລ້ວວ່າ ບໍ່ນ້ຳທີ່ເຮົາຂຸດເນີ້ຍ ຕໍ່ກັບຖ້ຳ ຊັດເຈນແລ້ວ ຊັດເຈນແລ້ວນະຄັບ ເພາະສະນັ້ນຕອນເນີ້ຍກໍ ດຳການສູບສອງລອບຢູ່ ໝາຍຄວາມວ່າສູບຈາກຂ້າງໃນມາໃສ່ບໍ່ນີ້ ແລ້ວກໍສູບຈາກບໍ່ນີ້ລົງສູ່ບໍ່ຖັດໄປ. ອັນນີ້ບໍ່ຖັດໄປຄ່ອນຂ້າງປອດໄພ ເພາະວ່າທີມສະແກນບອກວ່າບໍ່ຖັດໄປເນີ້ຍມັນຈະໄປທາງດ້ານນູ້ນ ໄປທາງທິດເໜືອ ເພາະສະນັ້ນມັນຈະໄມ່ລົງທິດໃຕ້. ປ່ຽນທິດທາງການຮົ່ວຊຶມຂອງນ້ຳ. ໃຊ່ຄັບ ໃຊ່ຄັບ. ກໍແຜນປະມານນີ້ ຖ້າເກີດວ່າທີມອາຈານທິງລີທຳແລ້ວໄມ່ຕິດຂັດອະໄລ ກໍຈະມີທີມຜົມເຂົ້າເສີມ. ຄັບຜົມ. ສຸດຍອດຄັບ ຂອບຄຸນມາກຄັບ. ຄັບຜົມ. We have a date with beer at chamber number 6 at 2 o'clock. I want to dance. We have a meeting with beer at the chamber 6 at 2 o'clock. We go topside and he come in. ໂຊກດີນະຄະທຸກຄົນ. ທີມລົບນີ້ສຸດຍອດໄປເລີຍ. ກະແຈເດີພີ່ ໄມ່ໄດ້ໃຊ້ ໃຊ້ມືຂັນເອົາ. ມີດຕັດເດ້ ມີດຢູ່ຂ້າງໃນ. ອ້າຍນະໄປໃສແລ້ວ? ໄລ່ສາຍ ໄລ່ສາຍ ໄປທ່ອນັ້ນເປົ່າ? ໄປ ໂຊກດີ ຄ່ອຍໆ. ຖືກບໍ່? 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 ເອີ. ໂອ້ ໄຟ. ແລະ ທີ່ຜ່ານໄປເນາະ ກໍຄືການອັບເດດແຜນການທີ່ຈະດຳເນີນການສຳລັບວັນນີ້ເນາະ ເພາະວ່າແຜນໃນແຕ່ລະວັນກໍຈະມີການປ່ຽນແປງໄປເລື້ອຍໆ ຂຶ້ນກັບວ່າເພິ່ນໄປກວດພົບຊ່ອງທາງອີ່ຫຍັງໃໝ່ໆ ກໍຈະມີການປັບປ່ຽນແຜນ ແລະ ກະແນວທາງການປະຕິບັດກໍຈະປ່ຽນແປງໄປນຳດ້ວຍເນາະ. ຈັ່ງໃດກໍຕາມ ເຮົາກໍຍັງຄົງຈະເກາະຕິດສະຖານະການເລື່ອງຂອງການຊ່ວຍເຫຼືອອີກສອງຄົນທີ່ວ່າຍັງຕິດຖ້ຳ ເພາະວ່າຕອນນີ້ຍັງບໍ່ຮູ້ຊະຕາຊີວິດເລີຍວ່າຈະຍັງມີຊີວິດຢູ່ ຫຼືວ່າເປັນຈັ່ງໃດແລ້ວ ເຮົາອັນນີ້ກໍຍັງບໍ່ຮູ້ຄືກັນ. ຕອນນີ້ກໍຕ້ອງໄດ້ເພິ່ງພາປາຕິຫານຫຼາຍໆ ເຊິ່ງວ່າເຮັດຫຼາຍຊ່ອງທາງ ເລື່ອງຂອງຄວາມເຊື່ອກໍເຮັດໄປນຳເນາະ ກໍຄືຂໍຂະມາລາໂທດເຈົ້າຖິ່ນເຈົ້າທານ ແລະກະຂໍພອນຂໍຂະມາຫຍັງຕ່າງໆກໍວ່າໄປເນາະ ເພື່ອເປີດທາງໃຫ້ກູ້ໄພ ແລະກະທີມຊ່ຽວຊານໄດ້ເຮັດວຽກໄດ້ງ່າຍຂຶ້ນ ແລະກະສາມາດພົບໂຕທັງສອງຄົນທີ່ຍັງເຫຼືອໄດ້ງ່າຍຂຶ້ນ. ເຊິ່ງວ່າຕອນນີ້ກໍລ່ວງເລີຍມາ 10 ປາຍວັນ 14 15 ວັນແລ້ວເນາະ ແຕ່ວ່າທັງນີ້ທັງນັ້ນທີ່ວ່າມັນເຄີຍເກີດຂຶ້ນຢູ່ໄທກໍ 17 ວັນກໍຍັງມີຊີວິດລອດໄດ້. ໂຕນີ້ກໍຕ້ອງເບິ່ງນຳກັນຕໍ່ໄປເນາະ. ທາງລາຍການຂອງເຮົາຈະອັບເດດຄວາມຄືບໜ້າໃຫ້ທ່ານຜູ້ຊົມໄດ້ຮັບຊາບຢ່າງໂດຍດ່ວນເນາະ. ແລະ ເຮົາຂໍຝາກໜ້ອຍໜຶ່ງເນາະ ສຳລັບທ່ານໃດທີ່ມີແຜນຈະເຂົ້າມາທ່ອງທ່ຽວ ສປປ ລາວ ເພາະວ່າໃນປັດຈຸບັນສະຖານທີ່ທ່ອງທ່ຽວຕ່າງໆກັບມາຄຶກຄື້ນຄຶກຄັກເໝືອນເດີມເນາະ. ເຊິ່ງທ່ານທີ່ຈະເຂົ້າມາທ່ຽວດ້ວຍຕົນເອງ ການມີຂໍ້ມູນລ່ວງໜ້າຖືວ່າເປັນສິ່ງຈຳເປັນ ແລະ ກໍເປັນສິ່ງທີ່ສຳຄັນເນາະ ເພາະທ່ານຈະສາມາດປ້ອງກັນເລື່ອງຂອງມິດສາຊີບຕ່າງໆທີ່ອາດຈະເອົາປຽບທ່ານໄດ້. ສະນັ້ນຄວນເຂົ້າໄປສຶກສາຂໍ້ມູນກັບເວັບໄຊຂອງພວກເຮົາ ກໍຄືເປັນເວັບໄຊສະໜອງຂໍ້ມູນ migula.com ສະໜອງຂໍ້ມູນເລື່ອງຂອງການທ່ອງທ່ຽວ ສປປ ລາວ ເຊິ່ງທ່ານຈະໄດ້ທຸກຢ່າງທີ່ທ່ານຕ້ອງການຢ່າງແນ່ນອນ ບໍ່ວ່າຈະເປັນຂໍ້ມູນເລື່ອງຂອງສະຖານທີ່ທ່ອງທ່ຽວໃນ ສປປ ລາວ, ຂໍ້ມູນຮ້ານອາຫານຕ່າງໆ, ຂໍ້ມູນສະຖານທີ່ບ້ານພັກໂຮງແຮມ, ຂໍ້ມູນການເຊົ່າລົດ, ຂໍ້ມູນເລື່ອງຂອງພະນັກງານນຳທ່ຽວເນາະ. ສຳລັບທ່ານໃດທີ່ວ່າຈະມາທ່ຽວຄົນດຽວ ຍິ່ງຕ້ອງໄດ້ຊອກຫາຂໍ້ມູນໄວ້ລ່ວງໜ້າ ເຊິ່ງທ່ານສາມາດສະໝັກເຂົ້າໃຊ້ງ່າຍໆດ້ວຍອີເມວ ຫຼືວ່າໂຊຊຽວມີເດຍຂອງທ່ານ ຕົວຢ່າງຄືເຟສບຸກ ເຊິ່ງບໍລິການຂອງເຮົາກະຟຣີ 100% ສາມາດເຂົ້າໄປໃຊ້ທີ່ migula.com. ທ່ານໃດທີ່ວ່າຍັງສະໝັກບໍ່ເປັນ ສາມາດກົດເບິ່ງຄລິບຢູ່ໃນລິງທີ່ວ່າເຮົາແປະໄວ້ໃນຄອມເມັນດ້ານລຸ່ມໄດ້ເລີຍ. ແລະ ທັງໝົດກໍຄືສິ່ງທີ່ເຮົາເກັບມາເລົ່າສູ່ຟັງ. ຫວັງວ່າທ່ານຈະໄດ້ຮັບສາລະດີໆ. ສຳລັບທ່ານທີ່ວ່າເບິ່ງລາຍການເຮົາຢູ່ ຄິດເຫັນຈັ່ງໃດກັບສິ່ງທີ່ວ່ານຳສະເໜີໄປ ກໍຢ່າລືມຝາກໄວ້ພາຍໃຕ້ຄອມເມັນຂອງເຮົາ ແລະ ຂ້າພະເຈົ້າຈະເຂົ້າໄປອ່ານດ້ວຍຕົນເອງ. ຂໍຂອບໃຈ. ຊ່ອງທາງທີ່ຄຸນສາມາດຮັບຊົມຂ່າວສານຈາກ Time to Share Studio Fanpage Time to Share Laos YouTube Time to Share TikTok Time to Share Laos Facebook ສິງດາລາ ສາຍລິນ. ຢູ່ເມືອງລາວໃຊ້ແຕ່ເງິນກີບລາວ ແລະ ສົ່ງເສີມຜະລິດຕະພັນພາຍໃນ ເພື່ອຫຼຸດຜ່ອນການນຳເຂົ້າສິນຄ້າ ແລະ ແກ້ບັນຫາເງິນຕາ. Subscribe for more video.